ଆତେକ୍ ଦୂର୍ ଗୋରୁ କେଟାଉଁ ଆଇଲେ। ମକ୍ ମିଶା ଆତେକ୍ ଦୂର୍ ଯାଉଁକେ ଭୁକ୍ ଲାଗୁଲି। ଘରେ ରୁଣି ଖାଉଁ ଯାଇନି ବୋଲେ ବଡ଼ ବିଜାର ଲାଗି ଯାଉନି। ଜାମକୋଡ଼ି ଖାଉଁ ଯାଇନି ବୋଲେ ତ ସେତି ଚୋତ୍ର ଆଛେ, ଏଡିକି କଣା କୁଣି ଦେରିରେ। ମରତେ ମାରଲେ କାର କେ ଗୋରୁ କେଟାଇ। କା କୋନ ଖୋଜି ଦେଖବାର। ଦେଖି ଦେଖି। କିଅଲ ବାରିଲେ ଡାକିନେ ନ ନାଇଁ। ଟେନସନ୍ ଲାଗି ଯାଉନି। ଦେଖି। ଆରେ ଡୁଙ୍ଗରୁ ଭାଇ, ଡୁଙ୍ଗରୁ ପରସଲି ସୁଲା। ଡୁଙ୍ଗରୁ ତ। ଏ ଡୁଙ୍ଗରୁ! ଏ ଡୁଙ୍ଗରୁ, ତୋକେ ରେ! ମୋକେ କି ରେ ମଇତର? ମୋକେ? ହଁ? ହଁ, ଡୁଙ୍ଗରୁ, ତୋକେସ୍ ରେ। ଆଉ, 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 ଆଉ। ଡୁଙ୍ଗରୁ ଆଉ ରେ। ଆଉ କି ନା? ଆଉ ବାକି ଆଉ ରେ। ଆଉ ନି। ଛେଣେକ ରେ ମଇତର, ଆସୁଲେ। ଆଇଲିସ୍ କି ଡୁଙ୍ଗରୁ? ଆଇଲେ ମଇତର ଖାଇଲି। ଆତେକ୍ ଦୂର୍ ଗୋରୁ କେଟାଉଁ ଆସିରିଲେ। ବେଶୀ ବା ଭୁକ୍ ଲାଗୁଲି, ଜାମକୋଡ଼ି କାଇଁ ଦେଖୁଛୁ? ହଁ, ଜାମକୋଡ଼ି ବୋଲେ ମୁଇଁ ବା ସେତି ବୋଲେ ଆସି। ହଁ, ଯୁ କନ? ହଁ, ଯୁ। ସେତି ଆର୍ ଚୋତ୍ର ଆର୍ ଜାଗି ରହିଛେ। ସେ ଚୋତ୍ରକୁ ମୁଇଁ ବକୁଆ ବନାଇନି କି ନା? ଯୁ ବେ? ଯୁ। ଯୁ, ଯୁ। ଯୁ। ଚାଲ ଯିବା। ଆଇଲୁ ବେ, ସେ ଲୋକଟା। ଏଟା ମନ ଡୁଙ୍ଗୁ। ଏ ତିକ୍ ଯୁ। ଏ ତି ସେ ଲୋକର କଂଗ୍ରେସ ଗଛା। ଯୁ। ଯୁ। ହଁ, ଚାଲ ଯିବା। ଯିବା। ଆଜି ଯା ଲାଗୁଲି, ଇତି ମୋର୍ ମନ କନ୍ ଗ୍ୟାରେଣ୍ଟି ଚୋରି କାମ ଆସ୍ତି ଇତି। ତାକେ ଆଜି ମୁଇଁ ମରି ନହେଲେ ସେ ଲୋକ୍ ମରତି, ଜିଆ ଜିଆ କାଲାସ୍। ତାକେ ଆଜି ଚିହ୍ନି କରି ନହେଲେ ମୁଇଁ ମରି ଯାଇ ନହେଲେ ସେ ଲୋକ୍ ମରି ଯାତି। ଜିଆ ଜିଆ କିଆ ଡୁଙ୍ଗରୁ ନାଇଁ ବୋଲେ ମୋହିତ ରାକା, ଇଟା ଗ୍ୟାରେଣ୍ଟି। ଆଦରେ ଚୋତ୍ର ଶୋଇଲା ଆଛେ ଡୁଙ୍ଗରୁ। ଆରେ ମୁଇଁ ତୋର କେଉଁ ଶୋଇଆ? ଓଇ ରେ। ଫଡ଼ଫଡ଼ା କର ରେ। ଉଠଲେ କାର ବଡ଼ ବିଜାର। ଉଠେ ଦାବେ। ଗେଲେ ଗେଲି। ଜାଗୋ। ନହେଲେ ମୋର୍ ଜାମକୋଡ଼ି ଚୋରି କାଇଁ ଯାତି। ସେଟା ଦେଖି। ରେ, ତି ପୋରୋ ପାରା ଅମଲି ବାରବା। ଏ ରେ ବେଟା, ରେ, ରେ, ତୁମକେ ଧରଲେ ବୋଲେ ମାତ୍ରମ କୁକୁର ମାରଲା ବାର ମାରେ। କେ ଏଠି ଆଇଲେ ମାକେ ଟିଆ ଟିଆ ଟାଣି ପକେଇବି। ଇ ଜାମକୋଡ଼ି ଗଛ୍। ମୋର୍ ପାଖେ ଗୋଟେ ଆଇଡିଆ ଆଇଲି, ଆମେ ନାଇଁ ପାଖେ ଜାନ୍ତା କୋନ୍। ମୁଇଁ ରେ ଡରନା। ମୁଇଁ ତ ଗୋଟେ କଥା କହିବାର ଅଛି। କାଇଁ କହ। ସେଟା ପାଇଁ ଆଇତି ତୁ ଆଇଲେ। ହଁ। ତୁଇ ଆଗଡ଼େ ଯା, ତୋକେ ମାରଲେ ମୁଇଁ ବଇନି। ହଁ, ଯା। ଯା। ଯା, ଯା। ମାରୁ ବୋଲେ ଦୁଇ ଲୋକ୍ ମାରୁ। ମାରଲା ବୋଲେ ଦୁଇ ଲୋକ୍ ମାରୁ। ବୁଝଲି କି ନା? ଡୁରା ଡୁରି ସିଷ୍ଟମ ନା। ଦୁଇ ଲୋକ୍। ଆଉ ତୁଇ ମୋକେ ଟେଲାଇ ଦେସି ବୋଲେ ମୁଇଁ କାଇଁ ମଲେ ବୋଲେ କାଇଁ ଆର୍ ଦୁଇ ଲୋକ୍ ଯାଇ ମାରି ଦେବାର। ଲଗିଆ କା ହୋଇ ଦେ। ଦୁଇ ଲୋକ୍ ମାରଲେ କେ ବଇନେ କି? ତୋକେ ମାରଲେ ମୁଇଁ ବଇନେ। ଓଇ ଜୁ, ଦୁଇ ଲୋକ୍ ଆକା ଜୁ, ଏକଲା ବଲ ନୁହେଁ। ଅବ୍ ଏକଲା ମାରଲେ ମୁଇଁ ତୁଇ ପଡ଼ାଉସି ଯେ। ହଁ, ଜୁ। ଜୁ ଆଉ। ରେ, ଆଇଲାସ୍ ତ? ଆସା, ଲାଗୁ ବେ, ଆସା। ଉଠ ରେ ଡୁଙ୍ଗରୁ, ଏକଲା ମାରି ଆସି, ଏକଲା କା। बहुत पीटा रे, बहुत पीटा। नहीं छोड़ा मेरे को, कितना मारा, बहुत मारा। ଇତି ମକ୍ ମାରଲା। ଡୁଙ୍ଗରୁ, ଯୁ ଜାମ ପଡ଼ି କାମ ଭେ। ଯୁ, ଯୁ। ହଁ? ରାଜାକେ ମାରି ଦିଲେ। ଭଲ୍ ଲାଗଲି। ଯିବେ? ଯିବେ।